ክርን ሰእዮብ። ሰላም ዐለይኩም። ሓይሳም መተንሴት ክርን ሰእዮብ ዮም 1 አብሪል ሰነት 2022 ጅምዐት ቱ። ከና ዮም ክርን ሰእዮብ ግን አንበት አክባር እግል ቅዳገልኩም ክሰል ፍረስ አክባር። ኤረትርዪን ሒዘት ዐድል ስካን ዲሲ ወደዋሒሃ እግል ሸዐብ ዩክሬን ለሀለ እሎም ሰእየት ሸርሐው። ሊብያ፣ ላጅኢን ዲብ መቅበረት ጀማዕየት ደፈነው ለልብል ተቅሪር ተሕቂቃት ገብእ ተሀላ። ለዐበይ ረአስ አክባር ሰመ ጸንሐኩም፣ ተፋሲሉ ልተላሌ እግልኩም። ኤረትርዪን ሔዝየት ዐድል ስካን ዲሲ ወደዋሒሃ እግላ ሐሽም ሸዕብየት እት ጀልሳት ዐለም ለነስአዩ ለለከጅል ቀራር ሰወቶት ተእይድ ሐርብ ሩስያ እት ዩክሬን እንዴ ዓረደው፣ ሸዐብ ኤረትርያ መጦር ሸዐብ ዩክሬን ክም ሀለ ለለሬት ዮም 28 ማርስ እት ዋሽንግቶን ዲሲ መዛህራት ወደው። እተ መናሰበት ሙሽተረከት እብ እድንያይ ተጀሜዕ ክፋያ ለዳሌት ርሳለት ተእይድ እግል ሰፊር ዩክሬን እት አሜሪካ ሰለመው። ወራር ሩስያ እግል ልስቀቅ ወለ ሐርብ ልብጠር እተ ገብአ ጀልሳት መነዘመት ምጅልስ ቅራን፣ ኤረትርያ ምን ድወል አፍሪቀ በነ ሌጠ ሩስያ ለአየደት ደውለት እግል ትግበእ ለቀሰበ ሐሽም ሸዕብየት፣ ሙጅተመዕ ዐለም እትሊ ወቅት እሊ እግለ ሐሽም እብ ዕን እኪት ጋንሑ ክም ሀላ ልትሀደግ ሀላ። ሐሽም ሸዕብየት ወራር ሩስያ እት ረአስ ዩክሬን እግል ለዓርድ ለኢቀድረ እቡ ሰበብ፣ እግል ናይ ካስ መናፍዕቱ ክምቱ፣ ለበዝሐ ሙጅተመዕ ዐለም ድድ ወራር ሩስያ ባጥር እት እንቱ፣ ክእነ መስል ቀራር ሐረ ዲብ ህላ፣ ሐርብ ሩስያ ክም አክተመ ለሐሽም፣ ምን ሙጅተመዕ ዐለም ክቡድ ጀዛ እግል ልትፈረድ እቱ ክምቱ ምተቅብለት ሸርሖ። እብ ገበይ መአሰሳት ማልየት ሩስያ እት ቀሲል አምዋል ፍሩር ለሀላ ሐሽም ሸዕብየት፣ ዲብ ብኑክ ሩስያ ከዙን ለዐለ ማል እግል ኢልክሰር፣ ለዲብ ረአስ ሩስያ ልትፈረድ ለሀላ መኔዕ ሌጠ እግል ለዓርድ ቀሮሮቱ ወሩስያ ሰደ ክም ሀላ ልትአመር። እት ሊብያ ዲብ መዲነት በኒ ወሊድ ላጅኢን ዲብ መቅበረት ጀማዕየት ደፈነው ወሰሮም፣ እቅትሳብ ወብዕድ ጀራይም እት ረአሶም ጀረ ለተሐቅቅ ልጅነት ተሐቂቅ መነዘመት ምጅልስ ቅራን ሽቅለ ክም አንበተት ተአመረ። እለ ናይ ተሕቂቅ ልጅነት፣ እትለ ሳምን ዲብ ምጅልስ ሕቁቅ ልእንሳን መነዘመት ምጅልስ ቅራን ለትቀደሙ ተቅሪር፣ ምነ ጀራይም ለገብአ እተ መዲነት ሰሮም ላጅኢን እንዴ አትሃጌት ለለአሽዐልል ተቅሪር ካትበት ክም ህሌት እሙር ህለ። እት መዲነት በኒ ወሊድ ላጅኢን እንዴ ቃተለው፣ እት መቅበረት ጀማዕየት ደፈነው፣ እት ረአስ አንሳት እቅትሳብ ወብዕድ ክብድት መደረት ክም ጀሬት፣ እግል ልትጠለቆ ማል እግል ልድፍዖ ለኢቀድሮ፣ እብ አርወሐቶም ክም አንደደዎም ወብዕድ ጀራይም ክም ጀረ ኖሶም ለሸሀደው ላጅኢን ክም ህለው ለልጅነት ሕብርት ህሌት። መነዘመት ምጅልስ ቅራን ለቀድየት እግል ተአክድ ሰብ መቅደረት ናደት ምንመ ህሌት፣ ለጀራይም ለወደው ጀሃት እግል ትጽበጥ፣ እግል ሕኩመት ሊብያ ሰዳይት እግል ትውዴ ክምቱ ለተሕቂቅ ወዴ ለህሌት ልጅነት ሕብርት ህሌት። እት ሊብያ እት ረአስ ሸዐብ ሰብ ደሐን ወዲበ ደውለት ለህለው ላጅኢን ጀራይም ድድ እንሳንየት ገብእ ክም ህለ፣ ለልጅነት ቀደም እለ ዲብ ወርሕ ኦክቶበር ሰነት 2021 ተቅሪር ቅድምት ክም ዐለት ልትአመር። እት ሊብያ ለህለው ላጅኢን አረይ ቀትል ጀማዒ፣ ንዙም እቅትጣፍ ጀማዒ፣ እክትፋእ ወዐዛብ ገብኦ ክም ህለው፣ ዴሽ ሕኩመት፣ ሙሰልሒን ሐሽመት፣ ቅዋት ካርጅ ክምሰሉመ፣ ትጃር አልበሸር ኩሎም እሎም ጀራይም ወዱ ክም ህለው ለተቅሪር ለሐብሮ። ዝያድ 12,000 አፍሪቅይን ላጅኢን ዲብ 27 መርከዝ ስጅን ልትዐዘቦ ክም ህለው፣ አላፍ ብዕዳም እታ ኢተአመረ አስጃን አምበል ቃኑን እንዴ ትጸበጠው፣ ሕድ ለትመስል ዐዛብ ለሓልፎ ክም ህለው፣ አሚን ዓም መነዘመት ምጅልስ ቅራን እተ ሐልፈ ወሬሕ የናይር፣ እግል ምጅልስ አምን ተቅሪር ቅዱም ክም ዐለ፣ ቅወት ሕፍዝ ሲያሰት መነዘመት ምጅልስ ቅራን እት ሊብያ፣ እለ ኩለ ዐዛብ ሻሂድ ክም ህሌት፣ ወለ ዲብ ሐንቴ ሕኩመት ወሐሽም ምሰልሒን ለልትመቃረሕ አስጃን ዲቡ ገብእ ለህለ ጀራይም ስዱ ሓልፍ ክም ሀላ አትፋቀደ። ሐሳብ መተንስየት ክርን ሰእዮብ፣ እግል ዮም ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስየትነ፣ ዮም ክልኦት ሙዱን እንዴ ጸበጥነ ማጻምኩም ህሌነ። ሰልፍ፣ አውለውየት እግል ኤረትርያ እት ሐንቴ ለትብል አርእስ፣ ምስል መሀንድስ እብራሂም ዑመር ዕዱ መንበር ክሪጂን ዲብ አልቃሂራ ለገብአት መቃበለት አወላይ ክፋል። ካልኣይ መውዱዕነ፣ እት በርናምጅ መስኡል ምንቱ፣ ፈናን እድሪስ መሐመድ ዐሊ እት ምሽዋር 84 ሰነት እት ሐንቴ ለትብል አርእስ ለዳለ በርናምጅ ካልኣይ ወነደጎበ ክፋል። ጣብዐትኩም ወሻረከትኩም ዲብ እንሴ እበ አወላይ መውዱዕነ እግል ነአንብት። መርሐበ ብኩም ሓይሳም መተንስየት ክርን ሰእዮብ፣ ዮመቴ ጋሻይ እግል ህሌ ግናቱ። ጋሻይነ መሀንድስ እብራሂም ዑመር፣ ረኢስ መንበር ክሪጂን ፈርዕ አልቃሂረ ለዐለ ዶል እብል፣ እትሊ አያማት ለሐልፈ ልጅነት ጀዲደት ሓርያም ህለው፣ ፈህቱ ምነ ቀደመለ መንበር ክሪጂን ፈርዕ አልቃሂረ መርሖ ለዐለው ቱ፣ ረኢስ መንበር ክሪጂን ዲብ ፈርዕ አልቃሂረ ለዐላ ቱ። ኡስታዝ እብራሂም ዑመር፣ አወል፣ ሙምክን ምስለ ለመንበር ክሪጂን ለትብል ዓመተን ምስለ እግል ተአምረነ፣ ሐቆ ሙእተመር ዋድያም ዐልኩም፣ እታ ሙእተመርኩም ግን ሴቱ። ሰልፍ መንበር ክሪጂን ዶል እምብል፣ ምን ቶም ክሪጂን ወኸልፍየት ዐን መንበር ክሪጂን ፈርዕ አልቃሂረ ልግበእ ወዓመተን መንበር ክሪጂን ዶል እምብል ዓመተን እቡ ተውዴሕ እግል ተሀበነ። ትፈደል ኡስታዝ እብራሂም። السلام عليكم ورحمة الله تعالى وبركاته. أهلا وسهلا أستاذ عمر، وشكرا እግለ ፍርሰት ለሃይባምና ተሌኩም። ተዕሪፍ ናይ መንበር ክሪጂን ብሸክል ዓም ወፈርዕ ናይ መስር እቡ እግል፣ ያኒ እግል ዳግም። አወል ብንስበ እግለ መንበር ክሪጂን ለትብል፣ ያኒ ህቱ ለተጀሙዕ ናይለ ክሪጂን ናይ ኤርትርያ በረ ለሀለው፣ በረ ወጠን ለሀለው፣ ክሪጂን እብ ኩሉ ተኸሱሳቶም፣ ያኒ ለጀሜዕ መሕበር ቱ። ክሪጂን እንዴ እንብል፣ ሰለስ ዕዱየት ብነ። ዕዱየት ሐቴ፣ ያኒ አወል፣ ዕዱ ናሽጥ ለልትበሀል እሊ ቱ፣ ያኒ ክሪጅ ጃምዐት ለአትመማ ቱ፣ ድብሎም ልግበእ፣ በክሎርዮስ ወለዐል ቱ። ምን ድብሎም ወለዐል ቱ። ካልእ፣ ጣልብ ጃምዐት፣ ያኒ አስክ አዜ ዲብ መርሐለት ጃምዐት ለሀላ፣ እሊ አትመማ፣ እሊ ዕዱ ሙታብዕ ልትበሀል። ያኒ ዕዱየት ቡ ዲበ ምን በር ወሻርክ ዲበ እጅትማዓት ወክደ፣ በስ ዲበ ለጅነት ናይለ፣ ለጅነት ለትመሬሕ ዲቡ ኢልትረሸሕኒ። ካልእ ዕዱየ ሸረፍየ ህሌት በርዱ። ዕዱ ሸረፍ ያኒ ሙምክን፣ ዕዱ ገብእ፣ ያኒ ክሪጅ ገብእ፣ ክሪጅመ ኢገብእኒ፣ በስ ምነ ያኒ አፍራድ ለነሽጢን ዲበ ሙጅተማዕ ለሻርኮ፣ ሙጅተማዕ ኤርትርየ ለከድሞ፣ ሙምክን ዕዱየ ሸረፍየ ልትሀየብ ወዕዱ ገብእ ዲበ ምን በር። ፈእጅትማዓት ሻርክ ወረአይ ለሀይብ ወእሽትራካት ደፌዕ፣ ፈእላ ተ ዕዱየት ለሰለስተን ለዕዱየት። ካልእ ለምን በር፣ ለፍክረቱ፣ አወለን፣ ያኒ ሸባብ ጃምዓት ለደርሶ ለዐለው፣ ዲብ እትሓድ ጡላብ ለዐለው ቶም። ፈሐቆ ትከረጀው ወኦሮት ብትጃሁ ጌሰ፣ ሽቁል አስተብዳ፣ መስኡልየት። ፈከያን ለጀምዖም ሐዘው። ያኒ አወል በዲር ዲብ ጃምዐት እንዴ ዐለው፣ እትሓድ ጡላብ ጀምዖም ዐለ። ሐቆለ እትሓድ ሚ ሀላ ለፍክረት እብላ አስተብዴት። ፈህቱ ፍክረት ለምን በር፣ ያኒ ህተ አካን ናይ ነቃባት፣ ነቃባት ለዑማል፣ ነቃባት ለአጥባእ፣ ነቃባት ለሙሓሚን ለትደብእ ተ። እሕነ መሰለን ዲብ አይ ደውለት መሰለን፣ እሊ ሀላ፣ ነቃባት ናይ ዑማል ሀላ፣ ፈዐለ ሐሰብ ለተኸሱስከ ዲበ ነቃባትከ ተአቴ፣ ወለነቃባት ያኒ እግል ክድመት ለሙጅተማዕ ዲብ ጃንብ ለመደኒ ቱ ለገብእ፣ ጃንብ ሲያሲ ኢሳትር፣ ኢሻርክኒ። ፈእሕነ አዜ ዲብ ኤርትርያ መሰለን ሓልየን ነቃባት አለቡኒ፣ ነቃባት ዑማል ልትበሀል አለቡኒ። ፈበዲር ዲብ ዘመን ንዳል ዐለ። ሓልየን ዲብ ኤርትርያ ሕዝብ ኦሮት ቱ ነቃባት አለቡኒ፣ ሙነዘማት ሙጅተማዕ ለልትበሀል አለቡኒ። ፈእለ ፍክረት እለ አካን ለነቃባት ተ። ፈእሎም ክሪጂን ዲበ ያኒ ኦሮት ከዲ ዐለ ሐሰብ ለተኸሱሱ ዲበ ምን በር ለአቴ ወዳክል ለምን በር ነቃባት ሀላ ልትከወን ሀላ። አስክ አዜ ያኒ ብሸክል ዓም፣ ያኒ እሊ እሱብድያም ይሀለውኒ፣ ዐመል እሱብድያም ይሀለውኒ፣ ላኪን ለአጥባእ እበኖም መጅሙዐት ቦም፣ ለሙዐልሚን እበኖም፣ ለሙሓሚን እበኖም፣ ፈኦሮት ከእት ነቃበቱ እንዴ አተ ዋጅቡ ትጃህ ወጠኑ፣ ትጃህ ሸዕቡ ለገብእ ቱ። ፈ2015 ለሸባብ እብለ ፍክረት እለ አስተብደው። ሸባብ ምስል ለደርሰ ለዐለው ቶም። ፈዲብ ስዑድየ ለህለው፣ ዲብ ቀጠር ለህለው፣ ዲብ ሱዳን ምን ጀዲድ ላዝም ከያን ለጀመዐና፣ መሕበር ለጀመዐና እግል ነአስስ ብነ እንዴ ቤለው እብለ አስተብዴት። ወግሩብ ናይ ዋትሳፕ እስትብዴት ተ። ወዲቡ ያኒ ሙሻወራት ያኒ በርናምጅ ናይለ ምን በር ለአህዳፉ ለኩሉ እግሉ ከትበ ዐለው። አስክ 2018 አስክ 2019 ለምን በር ተአሰሰ። ሙእተመር ዐቢ ወደው ዲብ ከርቱም። ወያኒ እዕላን ናይ ተእሲስ ወደው። ፈፈሬዕ አልቃሂረ 2020 ተአሰሰ በርዱ። ያኒ ሐቆሁ ብዙሕ ኢኮኒ። ዳዕወት መጸተነ ምነ ረኢስ ለፈሬዕ ዶክቶር ተውፊቅ፣ ለአወል ረኢስ ናይለ ምን በር ዶክቶር ተውፊቅ ዐለ። ዶክቶር ተውፊቅ ዲብ ማሌዝያ ነብር፣ ክሪጅ ዶክቶራ ሓሱብ። ፈዳዕወት ምኑ መጸተነ ወአልሐምዱሊላህ አስተብዴነ ወአሰስነ ወለጅነትነ ክልኤ ሰነት ሸቄት። ወአዜ ቀደም እስቡዕ ዮም 18 18 ሸህር 3 2022 ለጅነትነ ሰለምነ ወለጅነት ጀዲደት ከወነት። ፈእሕነ መርሐለትነ ያኒ መርሐለት ናይ ተእሲስ ዐለት። ወበራምጅ አስተብዴና ወከማን መቀር ወዴና። ወእሊ መቀር አወል፣ ያኒ አወል ፈርዕ ዲበ ምን በር ዓም መቀር ለወዳቱ። ሓልየን ፈርዕ ዲብ አልቃሂረ ሀላ፣ ወዲብ ከርቱም፣ ወዲብ ስዑድያ፣ ወዲብ ቀጠር፣ ወዲብ ማሌዝያ፣ ወፍሩዕ ብዕድ ልትአሰስ ሀላ። ልሳዕ መርሐለት ተእሲስ ዲበ ሀለው። እሊ ፍሩዕ እሊ፣ ያኒ፣ አይ ፈርዕ በርናምጁ ቡ፣ ዐለ ሐሰብ ለመንጢቀቱ፣ ሚ እግል ልገድም ቀድር እግል ሙጅተመዑ፣ ያኒ ለመሳፋት ያኒ ሙሽክለት፣ ሽወየ ሙሽክለት ቱ። ለአኑ ያኒ ኩለነ እት ሐቲ አካን እግል ንትአከብ ቃድራም ይህሌናኒ። በስ እለ ሙሽክለት እለ እግል ንትጃወዛ፣ አይ ፈርዕ ከእት መንጢቀቱ በርናምጁ ወዴ ወሙጅተመዑ ከድም። ፈእላ ተ ለፍክረት ለዓም ናይለ መንበር። እስክ አዜ ዲበ ባጽሓም ለህሌነ። ተማም ኡስታዝ እብራሂም፣ ፈሙምክን ቴልካ፣ ለመንበር፣ ያኒ፣ በረ ምን ሲያሰት ቱ ቴልካ፣ ለሸዓር ላኪን ኤረትርያ አወል ልብል። ፈእግል ኤረትርያ ከፎ እግል ልክደማ ቱ ለመንበር፣ ወመሰቀፊን ናይለ ወጠን ዲብ እሊ መንበር እሊ ሐቆ ለአቱ ገብአው፣ ለኤረትርያ ከፎ እግል ልክደማ ቱ ሐቆ ኤረትርያ አወል እምብል፣ ወእብለ ሄኒ፣ ያኒ፣ ምን ሲያሰት በራ ቱ ሐቆ እምብል ጋነ። አወለን ለመንበር ክምሰለ ኡስታዝ ዑመር ዘክርያ፣ ፍዕለን ህቱ በረ ምን ሲያሰት ቱ። ወያኒ ሓልየን ዲበ መንበር ብሸክል ዓም ሀለው፣ ያኒ ብዙሓም ሀለው ምነ አዕዳእ ዲብ አሕዛብ ዑድውየት ለቦም ወምስል አሕዛቦም ነሻጣት ለቦም። በስ ዲበ መንበር እሊ ሰበት አለብነ፣ ነሻጥ ሲያሲ ሰበት አለብነ፣ ለመንበር ከፎ እግለ፣ ያኒ እግለ ቀድየትነ ከፎ ከም ከድማ፣ አወለን፣ ሕነ፣ ያኒ፣ ሐቴ ምነ መሻክልነ ዲብ አይ አካን ለትሳድፈነ ህሌት፣ ለሙጅተመዕነ እሊ ሰአነ። ያኒ፣ ሙስተዋለ ተውዕየት ናዩ፣ ሙስተዋለ ሰቃፈት ናዩ፣ ሽወየ፣ ያኒ ሙቃረነተን ምስለ ባቂለ ሙጅተመዓት፣ ምስለ ሽዑብ፣ መሰለን ሸዐብ መስር ልግባእ ወሽዑብ ብዕድ፣ ያኒ ሽወየ ሐር ህሌነ። ፈእሕነ አስለን ሕቁቅነ እግል ነአምር ወቀድየትነ እግል ንክደም ሐቆ ሐዜነ፣ አወለን ላዝም ያኒ ለሙጅተመዕ ተውዕየት ለሐዜ። ያኒ ዲብ እሊ መጃል እሊ ሐቆ እንተ ያኒ ሸቄነ ሙምኪን ተቅይር ብዙሕ ለመጽእ። ፈለሙጅተመዕ ብሕቁቁ እግል ልጣልብ አወለን ለሕቁቁ ሚ ተ እግል ለአምር ቡ። ፈእሊ ዶር ናይ ሙነዘመት ሙጅተመዕ መደኒ ቱ። ያኒ ማ ሙምኪን ያኒ ለሸዐብ ኩሉ አስክ ሲያሰት እሊ ገብእ ያኒ ልትወጀህ። አሕዛብ ብዙሕ ብነ፣ ወደለ ሲያሰት ሐዘ ሙምኪን ምስል አሕዛብ ልሻርክ ቀድር። በስ ለጃንብ ለሲያሲ ረሰዕናሁ፣ ለጃንብ ለእጅትማዒ። ፈዲብ አይ ደውለት አሕዛብ ሲያሲ ብነ፣ አሕዛብ ሲያሲየ ብነ፣ وفي نفس الوقت منظمات مجتمع مدني ብነ። ፈክልኢቶም ምስል፣ ያኒ፣ ዶር ሙክተልፍ እሊ ገብእ፣ ያኒ፣ ሸጉ፣ በስ ክልኢቶም፣ ያኒ፣ እግል ክድመት ለሙጅተመዕ ቱ። ፈዶር ለሙነዘመ፣ አወል፣ ያኒ፣ ዶር ናይለ መንበር እግል ነአምር ሐቆ ዜነ፣ ዶር ናይለ ሙነዘማት ሙጅተመዕ መደኒ እግል ነአምር ብነ። ፈዶር ለሙነዘማት ሙጅተመዕ መደኒ ለቀድሙ ዐቢ ቱ። ወምን ድምንሃ፣ ያኒ፣ አነ በስ እለ ኑቅጠት ሐተ ዘከርኮ፣ ያኒ፣ ተውዕየት። ካልእ መውዱዕ ለሕቁቅ፣ ሕቁቅ ናይለ ሙዋጥን፣ ሕቁቅ ናይለ ሙጅተመዕ ብሸክል ዓም። ፈእሊመ በርዱ፣ ያኒ፣ ዶር ዐቢ ቱ። ፈለመንበር ሙምኪን ዲብ እሊ ከማን ሻርክ፣ ዲብ እሊ ተቅይር ለመጽእ። አማ ብንስበ፣ ያኒ፣ ከሙሻረከት ዲብ ሲያሰት ወኪደ አለብናኒ። ወእሕነ ኩለ ሙሻረከትና ዲብ ጃንብ እጅትማዒ እግል ትግባእ ቱ። ወእላመ በርዱ፣ ያኒ፣ ከክድመት እግል ወጠንና ወእግል ሙጅተመዕና፣ ብዙሕ ልትወዴ፣ ያኒ፣ ብዙሕ ተቅይር ሰበት ተመጽእ። ወዲበ ሙጅተመዕ ሓልየን፣ ያኒ፣ ኩለ ንርእዩ ህሌነ፣ ኩለ ያኒ፣ አሕዛብ ቱ። ፈእሊ ጃንብ እሊ አህመለው፣ ያኒ፣ አስክ አዜ ሙነዘማት ሙጅተመዕ መደኒ ለትብል ይዐላኒ። ፈእሊ መንበር ከብዳየት እግል እለ መሲረት ናይለ ሙነዘማት ሙጅተመዕ መደኒ፣ አልአወል ህቱ ቱ ለስዱ ይሀለ። ፈኢንሻአላህ፣ ያኒ፣ እብሊ ዶር ወተቅይር ብዙሕ እግል ነአምጽእ እንቀድር። ተማም። መሰለን፣ ዲብ ዶር ናዩ ዲብ ሲያሰት ሐቆ፣ ያኒ፣ ሐቆ ይሻርክ ገብአ። ፈእግል እሊ ሙተናህር እንርእዩ ህሌነ ለአሕዛብ ሲያሰት እብ ኩሉ እትጅሃት ምን ተስሒሕ ለወድዩ ለመሰቀፊን አሕድ እንዴ ጸብጠው፣ ከሙጅተመዕ መደኒ ሌጠ ዲበ ሐቆ ሸቁ ገብአው። ፍምንቱ እግል እሎም ተስሒሕ ለወዲ እሎም ለመሰቀፊን ለናይነ ለኸሪጂን ለናይነ አዜ ሸባብ ለናይሽ ለአዜ ለልመሰሉ ምንቱ እሊ ተቅይር ለወዴ ዲብ ከብድ እሎም። እለ መንበር ሙምኪን ዲብሊ ዶር ዐቢ ልተልሄ። ያኒ፣ ዲብ ሲያሰት እንዴ ይሻርክ፣ ያኒ ዲበ መንበር ከምሰላ በዲር ቤልኳ፣ ዲበ መንበር ብዙሓም ሀለው። ያኒ አዕዳእ፣ ወፊ ነፍስ ልወቅት ህቶም አዕዳእ ቶም ዲብ ዑድውየት ቦም ዲብ አሕዛብ። ፈለመንበር ሙምኪን ዲብ እሊ ዶር ልተልሄ እግል፣ ያኒ ውፋቅ ወእስላሕ ፍንጌ ለአሕዛብ ለሀላ፣ ኩለነ ከፎ ሐቴ እዴ እንገብእ። ፈእሊ፣ ያኒ መውዱዕ መረ ሙሂም ቱ እግሉ ዘከርከ ኡስታዝ ዑመር። ፈእብለ ኑቅጠት እለ፣ ያኒ ለመንበር ሐቆ ዲብ እለ ትወፈቀ፣ ያኒ ለአሕዛብ ኩሉ ምስል እንደ ጀምዐዩ፣ ያኒ ምስል እግል ክድመት ወጠኑ፣ ሐቆ፣ ያኒ ዲብ ሐተ፣ ያኒ ዲብ ከፎ ከም ለክላፋቶም እንደ ጃወዘው ምስል ሐቴ እዴ እግል ወጠነ እንደ ቤለው ከፎ ከም ሸጉ። ሐቆ ዲብለ ረከዘ ለመንበር፣ ያኒ ለክድመት ዐባይ ተ እግለ ሙጅተመዕ። ሓልየን ለክላፋት ወለተናሑር ፍንጌለ አሕዛብ ለሀላ ዐቢ ቱ፣ ወአሰሩ ከማን ዐቢ ቱ ዲበ ሙጅተመዕነ። ፈለሙጅተመዕ ያኒ ለመንበር እብ ጠሪቀ ዕልምየ እንደ ወደ፣ ሙምኪን እግል ልጅመዖም ወከፎ ከም ምስል ሸጉ እግል ክድመት ወጠንና እንደ ቤለ፣ ሙምኪን ዲብለ ዶር ልተልሄ። በስ ሓልየን ለመርሐለት ለባጽሓመ ህሌናኒ፣ መርሐለት ተክዊን ተ ለዲበ ህሌና ወተርኪዝ አክተር፣ ያኒ አይ ፈርዕ ዲበ መንጢቀቱ ከፎ ከም ከድም ወከፎ ለመሻክል፣ ያኒ ከም ሕሉል ከም ረክብ እግላ ዲብለ ተርኪዝነ ዲብለ ሀለ ሓልየን። ተማም፣ ምስል ምጅተማዕ መደኒ መሰለን፣ አዜ እሊ መንበር ናይ ምጅተማዕ መደኒ ቱ። ፈብዕድ ናይ ምጅተማዕ መደኒ ሀለ፣ መሰለን ከረ ራቢጠት አብነ ሙንከፈዳት ህሌት፣ መሰለን እሊ ናይ እትሓድ ክታብ ሀላ፣ ወፔን ኤረትርያ ሀለ፣ ኩሉ ምጅተማዕ መደኒ ቱ፣ ፔን ኤረትርያ ሀለው። ፈእሊ ዕላቃትኩም እግል እሊ መሳኢል እሊ፣ ያኒ እግለ ቀድየት ናይ ኤረትርያ ሐተ ሲያሰትመ ምን ኢገብእ፣ እግለ እጅትማዕየት ልግበእ ወብዕድ፣ እሊ ዕላቃትኩም ምስል እሊ መሓብር እሊ ናይ ምጅተማዕ መደኒ ከፎ ተ? አወለን ለሙነዘማት ለእግሉ ዘከርካ፣ ያኒ ኩሉ ሙምኪን፣ ያኒ ሐቆ ሊሁ ረአይነ ለመጃሉ ሐቆ ዲቡ ያኒ እንተ ረከዝና፣ ያኒ መሰለን እትሓድ ኩታብ ኤሪትሪይን ፊ ልምህጀር፣ እንስር ያኒ ተዓውን ብነ ምስሎም፣ ወበርናምጅ ኦሮት፣ ያኒ እብ ተዓውን ምስሎም ወምስል መክተበት ዐዋቴ ገብአ እንሰር ዲብ ዳር መንበር ክሪጂን። ለብዕዳም አስክ አዜ ተዋሱል አለብናኒ ምስሎም። ፈሙምኪን ለፍሩዕ በረ ለሀላ ሙምኪን ተዋሱል ቦም ምስል ወከደ፣ ላኪን ሓልየን ፈርዕ መስር፣ ያኒ ዲብ ለሙነዘማት አው ሙነዘማት ሙጅተመዕ መደኒ እንሰር ለሀላ ምስሉ፣ ያኒ ተዋሱል ግን፣ ያኒ ከም ተዋሱል ብነ እግል ነአሰብ፣ እሊ ወድ፣ ያኒ ምስሎም ሙምኪን ያኒ ልንወደ ተዋሱል ወበራምጅ ወሊ። በስ በር ለሀላ አነ ያኒ እግል እትሃጌ ዲቡ ኢቀድርኒ። አመ ለብዕዳም ለእግሎም ለዘከርከ በር ለሀለው መሰለን ዐንደክ ራብጠት አብናእ አልሙንከፈዳት፣ አነ ከልፍየት ያኒ እበ ራብጠት ብዙሕ እለ አለብዬኒ። ያኒ ሀል ሁ ተወጁህ ሲያሲ ቱ ወላ ሙነዘመት ሙጅተመዕ መደኒ ተ? ለአኑ ዐለ ሐሰብ ለርኤኩ ብዙሕ እሊ ቦም፣ ያኒ ተወጁሆም አስክ ሲያሰት ብዙሕ እሊ ቦም፣ ምዩል ብዙሕ ቦም። ፈሙነዘመት ሙጅተመዕ መደኒ ሐቆ ቤና ምን ሲያሰት ግቲሪን በ። ለስሜት ወለሽቁል ላዝም ያኒ ተዋፉቅ ልግበእ ዲቡ። ፈማ ሙምኪን ያኒ ብላ እሕነ ላ ሙነዘመት ሙጅተመዕ መደኒ ፈቀጥ እሕነ ሐቆ ቤልከ፣ ወፊ ነፍስ ልወቅት ዲብ ሲያሰት ትትሃጌ ወሽቁልከ ኩሉ ዲብ ሲያሰት ሐቆ ወጀህካሁ ተናቁድ ዐለ። ፈአነ ዲብለ ኑቅጠት እላ ያኒ ረአይ ብዬ። ፈሀል ህቶም ፍዕለን ሙነዘመት ሙጅተመዕ መደኒ ቶም ወላ ሽቁሎም ሲያሲ ቱ? እለ አነ እስክ አዜ ያኒ ዋድሐት እግልዬ ይሀሌትኒ። ፈዐሸን ክደ ንትዋሰል ምስሎም ቱ እግል ኢበል ኢቀድርኒ። ሙምኪን ለመንበር ለዓም ዲብል መውዱዕ እሊ ያኒ ይምክን ህቶም ተዋሱል ቦም ምስሎም፣ ተዋሱል አለቦም፣ አነ እሊ ኢደልዩኒ። በስ እሕነ ከፈርዕ እንሰር ሓልየን በራምጅ እግለ ወዴና፣ በስ ምስል እትሓድ ኩታብ ቶም። እትሓድ ኩታብ በርናምጆም ዋድሕ ቱ ለአለቦምኒ። ያኒ ምዩል ሲያሲ፣ ዐመል ሲያሲ ሰበት አለቦም፣ ምስለ በርናምጅነ ገይስ። ፈእላ ተ ያኒ ዲበ ባጽሓም ለነ ስገድ። ተማም። ዲብ እሎም አዜ መሰለን፣ እንዴ፣ ዲብ እሊ መሕበር፣ ዲብ እሊ መንበር ኸሪጂን፣ ሲያሰት ለጣልሞ ህይ ህለው፣ መሰለን፣ ያኒ፣ ምነ ኸሪጂን፣ ያኒ፣ ፈሀል ለእሊ ከፎ ልርእየ አዜ? ሐቴ መረት ሳደፈና፣ ያኒ፣ ኦሮት ምነ አዕዳእ፣ ያኒ፣ ሐቆ አተ ምስልና ወከዘ፣ ቤላ፣ ላ፣ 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 ያኒ፣ እንቱም ሲያሰት ሐቆ አለብኩም፣ ያኒ፣ ቀድየት ወጠን እግል ትክዶመ ኢትቀድሮኒ። ፈእሊ፣ ያኒ፣ ረአዩ ቱ፣ ወሕነ በሊስነ፣ ያኒ፣ እለ ዐለ፣ ያኒ፣ ሕነ ምን፣ ያኒ፣ ምን ተእሲስ ወአስክ አዜ በርናምጅ ለቡ እንገይስ ለነ ምን ሲያሰት እንዴ ሬምነ ኢንሸጌ። ፈህቱ፣ ያኒ፣ ዲብ ረአዩ እኑ ላዝም፣ ያኒ፣ ወቅድየት ወጠን ሐቆ ትክደም ሐዜከ ላዝም፣ ያኒ፣ መውዱዕ ሲያሰት ቡ ተህተምም ወከደ። ፈዲብለ ሕነ አተፈቅነ ምስሉኒ ወያኒ፣ ፈግረ ምነ ዐድውየት ናይላ መንበር ዲብ ፈሬዕ መስር። ወበርዱ ካልኣይ ዐለ ዲብ መውዱዕ ልትሃገ። ወሐቆ በለስነ ዲቡ ወከደ፣ ከላስ አቅተንዐ ወአሰለ። ፈህቱ ክድመት ናይ ወጠን፣ ያኒ፣ እብ ሲያሰት ሌጠ ኢትገብእኒ፣ እብ ኩሉ እትጃህ ሀላ፣ እብ ሙነዘማት ሙጅተማዕ መደኒ ለገብእ ሀላ፣ ወእብ አሕዛብ ሲያሲየ ሀላ። ፈሐያትነ ያኒ ሲያሰት እሊ ኢኮን፣ በስ ኩለ ያኒ እብ ሲያሰት ለተርተብጥ ኢኮን። ለጃንብ ለመደኒ እሕነ ሰበት ያለብናቱ ዲብ ኤሪትርያ ተእሲሩ ኢነአምሩኒ፣ ፈለተእሲር ናዩ መረ ዐቢ ቱ። ዶር ናይለ ሙነዘማት ለሙጅተማዕ መደኒ ዐቢ ቱ። ፈእሕነ እለ ኢአመርናሃኒ፣ እለ ኢነአምራኒ፣ ያኒ ታሪክየን ዘመን ለጀብሀት በስ ዐለት። ሓልየን ለጂል ጀዲድ ሚቱ ሙነዘማት ሙጅተማዕ መደኒ፣ ሚቱ ዶሩ፣ እሊታት ኩሉ ኢለአምሩኒ። ፈእሕነ ዲብሊ ጃንብ ላዝም ብዙሕ እንሸጌ፣ ምን ባብ ያኒ ተስቂፍ ወተውዕየት እግል ጂል ለጀዲድ። ሓይሳም መተንስየት ክርን ሰእዮብ ምስል ባሽ መሀንድስ እብራሂም ዑመር ለወዴናሀ መቃበለት፣ ዐን መንበር ክሪጂን ፈሬዕ አልቃሂረ፣ አወላይ ክፋል ዲብለ ታምም ሀላ፣ ካልኣይ ክፋል እተ ትመጽእ ሳምን እግል ልትቀደም እግልኩም ቱ። እስኩ ደሐን ወሰላም። ክርን ሰእዮብ። መስኡል መን ቱ? መርሐበ ብኩም ሓይሳም መተንስየት በርናምጅ መስኡል መን ቱ። ፈናን እድሪስ መሐመድ ዐሊ እት ምሽዋር 48 ሰነት ሐንቴ ለትብል አርእስ ለዳለ በርናምጅ መስኡል መን ቱ፣ እተ ሐልፈት ሳምን አወላይ ክፋል ቅዱማም እግልኩም ዐልነ። ዮም ህዬ ካልኣይ ወነደጎበ ክፋል እግል ንቀድም እግልኩም ቱ፣ መታብዐትኩም እንስኤ። ኢሰምዐዋ ለህግያዬ ለትብል ሕላየቱ ሐቴ ምና ሐርብ አህልያ ወምር ልጁእ ለሸርሓ ተ። እለ ሕላየት ሕበር ንፍሀማ ወለዛተ ነአዳውር። ፈናን እድሪስ መሐመድ ዐሊ 20 ሰነት ባዝሐቱ ዐለያ ከእግል ነአቅብል ቱ እት እምብል 20 ሰነት ወዴነ ቤለ። ሸዕብ ኤረትርያ ላኪን አስክ አዜ እት ልጁእ ነብር ሀላ። ምስለ ብዲር እት መዐሳክር ልጁእ ነብር ለዐለ ሸዐብ፣ ዮም ሱዳን እንዴ ተሐለፈት ኤረትርያ ለኢነብረ ቃረት ይህሌት። ጃኢር ወምጅርም ሐቆ ሀላ፣ አዳም እግል ልትቃተል፣ ልሳጀን ወልልጃእ ጠቢዒ ቱ። ለ20 ሰነት ባዝሐቱ ዐለያ ፈናን እድሪስ መሐመድ ዐሊ፣ አስክ እላ ዮም ሸዐብ ኤረትርያ እምበለ ለትሐለያ ለዐለያ 20 ሰነት፣ ክልኤ 20 ሰነት እንዴ ወሰከየን፣ ዝያድ 60 ሰነት እት ልጁእ ነብር ሀላ። ምነ መደት ለሀ ለትአኬ ለመንበረት እለ። ምስል እሊመ፣ ሰውረት ኤረትርያ ፈናጥር እንዴ ገብአት፣ እት ሐርብ ኖስ ኖስ ሽምት እት እንተ፣ እበ ሐቴ ገበይ፣ እበ ካልእ ህዬ፣ እግል መቅሬሕ እንዴ ትበህላ፣ ሙእተመራት ወዲብ ድወል ካርጅ እትፋቅያት ናይ ተናዚም እግል ልግበእ እተ መደት ለሀ፣ ሰኔ ሸዐብ ኤረትርያ ለሐዝያ ለዐለያ ድወል፣ ሰብ ምግብ እንዴ ገብአያ፣ ለብኡሳም ለህለው ሐው እግል ለአትዓርያ ጅህድ ዋድያ ዐለያ። ሸዐብ ኤረትርያ ወሙቃትሊኑ፣ መስኡሊን ተናዚም እግል ለአተፈቆ ድወል ፍላን እጅትማዕ ዋድያም ህለው ዶል ልትበህል፣ አው ኖስ ሰውረት ኤረትርያ ሙእተመር መሳልሐት ወዐፈ ዶል ወዴ፣ ወእሊ ኩሉ ክም ፈሽል ወምን ጀዲድ ሙናድሊን ሰውረት ኤረትርያ ስልሖም እት አባይ በደል ለአገንሑ፣ አድሕድ ዶል ቃትሎ፣ እብሊ መዋዲት እሊ፣ እት ረአስ ሸዐብ ኤረትርያ ወሙቃትሊን አክልአይ ተእሲር ስልቢ ሰብብ እግሉ ክም ዐላ ዋድሕ ቱ። ክብሊ፣ ፈናን እድሪስ መሐመድ ዐሊ እተ አያም ለሀይ ክእነ ብህል ቱ። እግል እሎም ይሕሜ መዓየ ንርኤ ህሌኮ፣ ወግርሕዬ ይሕሜ አነ ብዙሕ ተሃጌኮ፣ ኢሰምዐዋ ለህግያዬ እግል ጽሙም ሓኬኮ። ከፎ ልብቀል ለሰዐር ወዝላም ከፎ ትትካሬ፣ አልባብ እኩይ ዲብ እንቱ ወእደይ አሐይ ትትዋሬ፣ ክልኦት ለሐው ትፈናተው ወለ ክልኤ ግዋሬ፣ እሊ በእስ ኢኮኒ ላመት በእሰ ልትዓሬ። እግል ነአቅብል ቱ ዲብ እምብል 20 ሰነት ወዴነ፣ አብያት ነዶቅ ሐዳግነ ከአብያት ጸርነ ትካሬነ። ዕንኩም እኪት ምን ጠቤ፣ ሕነ እኩይ ህሌነ፣ ኢመስከብነ ሰከብነ፣ ወኢስሜትነ ትሰሜነ። እግል ሕሜኩም ሸዐብነ ገበይ ሰኔት ኢትአምሮ፣ እንቱም ዐሂድ ምን ጸብጦ፣ ምን እዴኩም ኢፈግሮ። ረከብና፣ ወስሜትነ ሰሜና። ዕንኩም እኪት ምን ተቤ፣ ሕነ እኩይ ህሌነ። ኢመስከብና ሰከብና፣ ወስሜትነ ሰሜና። ሕላይ ፈናን እድሪስ መሐመድ ዐሊ፣ መራረት ንዳል፣ እስትሽሃድ፣ ዐለዮ፣ መትካፋል፣ ሰውረት፣ ፍቲ፣ ዓዳት ወብዕድ እብ ትግራይት ወዐረቢ ለሐድገየ አለቡ። እስታዝ እድሪስ መሐመድ ዐሊ፣ ምን መደት ንዳል እስክ እት ስጅን ጃኢሪን ለአቴ ለጠበዖ ሽርጠት 11 ሸሪጥ ቡ። እምበል እሊመ፣ ብዞሕ ሐልየት እት ሸራይጥ ለኢትከምከመ ቡ። መብዝሕ ሐልየቱ ኤረትርያ ወንዳለ ከስስ። ኤረትርያ ሰፍለልኮ ዐጄ ዲቡ ትወለድኮ፣ በናት በለዲ፣ አፎቱ፣ እግል ጽሙም ሓኬኮ፣ ኢትሐደገት ወኢትሀዴት፣ ምስል ሐዊ ሐይሰኒ፣ እምሺ ዐላ ቀደሚ፣ አርድ ጅዱድ፣ መሕበር ኩሉ ልፈንጠረው፣ አከይ ናብራ ወብዕድ እት ገብእ፣ ሐቆ ሕርየት፣ መርዓዊ፣ ብላይ ጸሊም ልኬፉ፣ ምስል ሪም ምድር፣ መዳርር ጎሮባ፣ ጌረማነት፣ ሾከን ሰዋሕል፣ ማይ ዘራ፣ ባቡር አትሪብሊ ሳፈራ፣ ግሩም መካሪታ፣ ሽክናሁ ለከሬ እት ምድርና፣ ትንፋስ ክዲመ ለህሌ ወብዕድ ብዞሕ ሐልየት ሐላ። ፈናን እድሪስ መሐመድ ዐሊ ናደለ ወአናደለ። ሐልየቱ እት አልባብ ኤረትርዪን አካን ጸብጠ፣ ገበይ ሐበረ። እት ዐቢ ወንኡሽ ፍቲ ወጠን አስበቀ። ብላይ ጸሊም ልኬፉ ወብላይ ጸዕደ ትከደኒ፣ ሐቆ እለ ኢትሕዘኒ እግል ሕርየት። ኤረትርያ እምዬ እንዴ ሕቀፍ አብሊኒ፣ እግልኪ ጽምእ ዐልኮ ምን ማይ ዘረ እስቲኒ። ሕቼ ጀላኪ ቃረጨቱ ጭገራ፣ ርሳስ ሰርጌት ምኑ ሶሚት ልበ አስራራ። እሊ ወለመስሉ እግል ንዳል ኤረትርያ ወሸዐባ ለሐለዩ እት ገብእ፣ ፍቲ አውሻም ወዓዳትመ ዋከቶም ሀበዮም። እት ደንጎባ፣ ፈናን ሙናድል እስታዝ እድሪስ መሐመድ ዐሊ፣ ልብ ኤረትርያ ዐባይ ተ፣ ዐባይ ኩሉ ተአነብር፣ እንፈድያ እብ ደምና፣ አስክ አዝናብ ነአፈግር ለአንበተያ ምሽዋር 30 ሰነት ፈን፣ ለዲብ ሰነት 2005 እት ወርሕ 5፣ እት ፋትሕ ምን ሰብተምበር ለሐለያ ትንፋስ ክዲመ ህለ ለትብል ሕላየቱ እባ አትመማ። አትመመ እንዴ ኢገብእ፣ ለእግል 30 ሰነት ለናደለ እቡ ስልሑ እንዴ አክረዉ፣ ሙጅርመት ዕሳበት አስመረ እት ስጅን አቴቱ፣ ወእስክ እለ ሕያይ ሀለ መማይት፣ እምበል ለነስአቱ እዴ ወለከልቀዩ ረቢ ለደለ አለቡ። ሰብ ዐድነ ፍርት ዓይረት ወዓይረት ጻብሐት እንዴ ልብሎ ልደዐው። ሐቆ ሕርየት፣ ሕርየት እግል ኢበላ እግልሚ ለልምድት ከሊመት ህታታ እንዲኢኮን፣ ሕርየት አዳም ለኢልትሐረር እታ ሕርየት ኢትገብእ። እበ ልምድት ህግያ ሐቆ ሕርየት ዲብ ኤረትርያ ፍሩር እግል ልዒር ወዓይር እት መስከቡ እግል ለአጽቤሕ ምስትሒል ጋብእ ዐላ። ከፈናን ሙናድል እድሪስ መሐመድ ዐሊ፣ እለ ለላሊ ትነስእ ወእተ ክም ከረ ለኢልትደሌ ዕሳበት ነስአቱ። ዮም ዓመት ለምሽዋር አትዐገቦ ሰይሖ ሰውረት መአሲ ሸዐብ እብ እስትዕማር፣ ልጁእ ወንዳል ሸዐብ ኤረትርያ እብ ኩሉ ጀዋንቡ ለሐለዩ ሕላዩ ዝያድ 4 ሰነት ዋዲ ሀላ። ለፈናን ሰውረት ወእንሳንየት ላቱ እድሪስ መሐመድ ዐሊ፣ 13 ሰነት እት ስጅን ሑሉፍ አነ ሀላ። ማይት ሀለ ምሕያሄ ረቢ ሌጠ ደልዩ። እስታዝ እድሪስ መሐመድ ዐሊ ወኩሎም ሹረፋእ አሕራር ኤረትርያ ቀደሚሁ ምስሉ ወሐቆሁ ለሰጀነው ወሕኩመት ላሊ እንዴ ነስአቶም ምክራዮም ምን ትትቀዌ፣ ለእግል ኤረትርያ ወሸዐባ ለናደለው ንዳል ሳብት ተምሳል እንዴ ገብአ እት አልባብ ኤረትርዪን ነብር ሀላ። ሓይሳም መተንስየት በርናምጅ ውሱል ምንቱ። ፈናን እድሪስ መሐመድ ዐሊ እት ምሽዋር 48 ሰነት ሐንቴ ለትብል አርእስ ለዳለ በርናምጅ ውሱል ምንቱ፣ ካልኣይ ወነደንጎበ ክፋል ዲብ ለታምም ሀላ። መታብዐትኩም ንሐምድ። ሕብራ ሩማናየ፣ ሩማናየ፣ ሩማናየ ዕባይ ወለት አስመራ ከበር ሆባ። ክስረ ብሹ ለገኖበታ፣ ስርሕ መሓዝ ለክርንታ፣ ስላም ጻህያ ትመስል ዓነት ልታ፣ ወሓገት ተንጌሰት ትንቤታ። ሰአልክዎም ሐወወትናታ፣ ሓብረን ሰአንኮ መጋይሳ። ፋጋም ለህሌኩም እለ ሰነት፣ ወረቢ ልስተረኩም ምና ለሐልፈት። ዓይቦላ ወተሐሶባ፣ ክለ ገብእ ስራይ ሰባ፣ ሰአልኮ ገበያ ይረከብኮ፣ ሐብረን ምን ሀላ ያመርኮ። የሀው ምሬኩም ሰንፋላ፣ አና ተሐረምኮ ምን አኽያራ። ዐዳት ኩሎሚ የምስል እማ፣ ቅባል የትዓዘብኪ ሩማና። ሀይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ኤረትርዪን ሔዝየት ዐድል ስካን ዲሲ ወደዋሒሃ እግላ ሐሽም ሸዕብየት እት ጀልሳት ዐለም ለነስአዩ ለለከጅል ቀራር ሰወቶት ተእይድ ሐርብ ሩስያ እት ዩክሬን እንዴ ዓረደው፣ ሸዐብ ኤረትርያ መጦር ሸዐብ ዩክሬን ክም ሀለ ለለሬት ዮም 28 ማርስ ዋሽንግቶን ዲሲ መዛህራት ወደው። እተ መናሰበት ሙሽተረከት እብ እድንያይ ተጃሜዕ ክፋያ ለዳሌት ርሳለት ተእይድ እግል ሰፊር ዩክሬን እት አሜሪካ ሰለመው። ወራር ሩስያ እግል ልስቀቅ ወለሐርብ ልብጠር እተ ገብአ ጀልሳት መነዘመት ምጅልስ ቅራን፣ ኤረትርያ ምን ድወል አፍሪቀ በነ ሌጠ ሩስያ ለአየደት ደውለት እግል ትግበእ ለቀሰበ ሐሽም ሸዕብየት፣ ሙጅተመዕ ዐለም እትሊ ወቅት እሊ እግለ ሐሽም እብ ዕን እኪት ጋንሑ ክም ሀላ ልትሀደግ ሀላ። ሐሽም ሸዕብየት ወራር ሩስያ እት ረአስ ዩክሬን እግል ለዓርድ ለኢቀድረ እቡ ሰበብ፣ እግል ናይ ካስ መናፍዕቱ ክምቱ፣ ለበዝሐ ሙጅተመዕ ዐለም ድድ ወራር ሩስያ ባጥር እት እንቱ፣ ክእነ መስል ቀራር ሐረ ዲብ ህላ፣ ሐርብ ሩስያ ክም አክተመ ለሐሽም፣ ምን ሙጅተመዕ ዐለም ክቡድ ጀዛ እግል ልትፈረድ እቱ ክምቱ ምስተቅበለት ሸርሖ። እብ ገበይ መአሰሳት ማልየት ሩስያ እት ቀሲል አምዋል ፍሩር ለሀላ ሐሽም ሸዕብየት፣ ዲብ ብኑክ ሩስያ ከዙን ለዐለ ማል እግል ኢልክሰር፣ ለዲብ ረአስ ሩስያ ልትፈረድ ለሀላ መኔዕ ሌጣ እግል ለዓርድ ቀረሮቱ ወሩስያ ሰደ ክም ሀላ ልትአመር። እት ሊብያ ዲብ መዲነት በኒ ወሊድ ላጅኢን ዲብ መቅበረት ጀማዕየት ደፈነው ወሰሮም፣ እቅትሳብ ወብዕድ ጀራይም እት ረአሶም ጀረ ለተሐቅቅ ልጅነት ተሐቂቅ መነዘመት ምጅልስ ቅራን ሽቅለ ክም አንበተት ተአመረ። እለ ናይ ተሕቂቅ ልጅነት፣ እትለ ሳምን ዲብ ምጅልስ ሕቁቅ አልእንሳን መነዘመት ምጅልስ ቅራን ለአትቀደሙ ተቅሪር፣ ምነ ጀራይም ለገብአ እተ መዲነት ሰሮም ላጅኢን እንዴ አትሃጌት ለለአሽዐልል ተቅሪር ካትበት ክም ህሌት እሙር ህለ። እት መዲነት በኒ ወሊድ ላጅኢን እንዴ ቃተለው፣ እት መቅበረት ጀማዕየት ደፈነው፣ እት ረአስ አንሳት እቅትሳብ ወብዕድ ክብድት መደረት ክም ጀሬት፣ እግል ልትጠለቆ ማል እግል ልድፍዖ ለኢቀድሮ፣ እብ አርወሐቶም ክም አንደደዎም ወብዕድ ጀራይም ክም ጀረ ኖሶም ለሸሀደው ላጅኢን ክም ህለው ለልጅነት ሕብርት ህሌት። መነዘመት ምጅልስ ቅራን ለቀድየት እግል ተአክድ ሰብ መቅደረት ናደት ምንመ ህሌት፣ ለጀራይም ለወደው ጀሃት እግል ትጽበጥ፣ እግል ሕኩመት ሊብያ ሰዳይት እግል ትውዴ ክምቱ ለተሕቂቅ ወዴ ለህሌት ልጅነት ሕብርት ህሌት። እት ሊብያ እት ረአስ ሸዐብ ሰብ ደሐን ወዲበ ደውለት ለህለው ላጅኢን ጀራይም ድድ እንሳንየት ገብእ ክም ህለ፣ ለልጅነት ቀደም እለ ዲብ ወርሕ ኦክቶበር ሰነት 2021 ተቅሪር ቅድምት ክም ዐለት ልትአመር። እት ሊብያ ለህለው ላጅኢን አረይ ቀትል ጀማዒ፣ ንዙም እቅትጣፍ ጀማዒ፣ እክትፋእ ወዐዛብ ገብኦ ክም ህለው፣ ዴሽ ሕኩመት፣ ሙሰልሒን ሐሽመት፣ ቅዋት ካርጅ ክምሰልሁመ፣ ትጃር አልበሸር ኩሎም እሎም ጀራይም ወዱ ክም ህለው ለተቅሪር ለሐብሮ። ዝያድ 12,000 አፍሪቅይን ላጅኢን ዲብ 27 መርከዝ ስጅን ልትዐዘቦ ክም ህለው፣ አላፍ ብዕዳም እተ ኢተአመረ አስጃን አምበል ቃኑን እንዴ ትጸበጠው፣ ሕድ ለትመስል ዐዛብ ለሓልፎ ክም ህለው፣ አሚን ዓም መነዘመት ምጅልስ ቅራን እተ ሐልፈ ወርሕ የናይር፣ እግል ምጅልስ አምን ተቅሪር ቅዱም ክም ዐለ፣ ቅወት ሕፍዝ ሲያሰት መነዘመት ምጅልስ ቅራን እት ሊብያ፣ እለ ኩለ ዐዛብ ሻሂድ ክም ህሌት፣ ወለ ዲብ ሐንቴ ሕኩመት ወሐሽም ምሰልሒን ለልትመቃረሕ አስጃን ዲቡ ገብእ ለህለ ጀራይም ስዱ ሓልፍ ክም ሀላ አትፋቀደ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።